कौन आसिक सोई पड़ी हाँ भौणी घर आस पड़ झुआ घर को आई भल खुशी पूरा घर तमे सब आज खाली पट्टी पट्टी देखु कहते बढ़िया दि भाई पट्टी आनीच कह कि आनी देखा केमी पट्टी खोली दि खोल देखा आनी भाई तो आनी खाली सुई आज सकाल पहुंचे तम हाथ देख बढ़िया पिंधा पिंधा तम भौनी आनी पिंध तमर देखा केमी बढ़िया पिंधि पका शीघ्र तम बड़ भी आनी तम पिंधि पका दीदी मो दीदी जाकर आज साद खिया से सब दीदी हर सब आसद नहीं कर देख आगे बस देख बा आद कह सी खाइला वाला आगे खाइल लुपिया बोरा पूरा खाई माँ कौन आदि बांधि गल दिन बांति गला कड़े गले आसुना तम अपेक्षा कर समस्ते देख परिवेश के साद खोबा सब लोग बस साद खोबे बसरा पुरे पल पापा।
ତମେ ବରା ଖାଉଛ ମୁଁ ଯିବି ନା ସେଠି ଦେଖନ୍ତୁ ସାତ ଖୋଇ ଦେଉଛନ୍ତି ସମସ୍ତେ କେମିତି ତାଙ୍କୁ ଆମର ସାତ ମାସ ହେଲେ ଖୋଇବା ପାଇଁ ଆସନ୍ତି ଖାଅ ଦେଖନ୍ତୁ ଖାଇଯାଅ ଭଲ ମଜାରେ ଖାଅ ଆମର କୁନି ପୁଅ ଆସିବ ଜଣେ ଜଣେ କରି ଖୁଆଇଦିଅ ତୁ ଖୁଆଇଦେଉନୁ କାହ୍ନାଇ କାହ୍ନାରେ କାହ୍ନା କାହ୍ନାରେ ମୁଁ ଖୁଆଇଦେବି ମା ଏଇଠି ଧରିବୁ ଆମକୁ ଖୁଆଇଦେବି ମା ଏମିତି ଧର ମୁଁ ଟିକେ ମାମାକୁ ଖୁଆଇଦେ ମୁଁ କ'ଣ ଖାଇବିନି କାଲି ଦିନ ମାନେ ଖାଲି ଭିଡ଼ କରିବି ଆଉ କାମ କରିବି ରଖିଦେ ମୁଁ ସେ ରଖିଛି ଗୋଟେ କାଲି ଗୁରୁବାର କହୁଛି ଏକ ଆଜି ରାତି ଖାଉନୁ ପିଠା ସବୁ ଆଜି ରାତିରେ ଖାଇଦେବ ହଁ ଘର ପାଖ ଦୋକାନକୁ କାଲି ଗଲା ଖାଇଲନି ପ୍ଲେଟ୍ ଖାଲି କର ପ୍ଲେଟ୍ ଖାଲି କର ଖାଇଛି ମୋର ମତେ ଗୋଟେ ପୁରା ଦିଆ କାକରା ଦେନୁ ଖାଇବି ଆନନ୍ଦ ମସ୍ତି କରୁନାହାନ୍ତି ଦିନେ ହସେଇଲେ ଦିନେ କାନ୍ଦୁ କାଇଁ ସେମିତି ହଉଛ ଦେଖନ୍ତୁ ଧାନରେ କେତେ ସୁନ୍ଦର ମୁଣ୍ଡରେ ଜଟ କରିଛନ୍ତି ଧାନରେ ଜଟ କରିକିରି ସବୁ ଟଙ୍ଗେଇଛନ୍ତି କେମିତି ଦେଖନ୍ତୁ